ରାସ୍ତା ଲାଗି ରାସ୍ତା ଅବରୋଧ। ସିଧା ସିଧା ଦେଖୁଛନ୍ ଯେ ବର୍ତ୍ତମାନ ଜାତୀୟ ରାଜପଥ 26ରେ କେନ୍ତା କରି ରାସ୍ତା ଲାଗି ରାସ୍ତାକେ ଅବରୋଧ କରିଛନ୍। ଯେହେତୁ ଡଙ୍ଗରମୁଡ଼ାକେ ଯେନ୍ ରାସ୍ତାଟା ସଂଯୋଗ କରୁଛେ, ବରଗାଁରୁ ଡଙ୍ଗରମୁଡ଼ାକେ, ସେମାନେ ଦୀର୍ଘ ଦିନରୁ ଦାବି କରି ଆସୁଛନ୍। ଅନେକ ପ୍ରଶାସନ ଅଧିକାରୀ ଠାରୁ ଆରମ୍ଭ କରି ନେତା ମନ୍ତ୍ରୀଙ୍କ ଦ୍ୱାରସ୍ଥ ହେଇଥିଲେ ବି କିଏ ଏମାନଙ୍କର କଥାକେ ନାଇଁ ଶୁନଲେ, ଯେନ୍ଥିର୍ ଲାଗି ଆଜି ଗାଁବାସୀ ପୁରାପୁରି ଜାତୀୟ ରାଜପଥରେ ପୁରାପୁରି ବସିଛନ୍। କେବଳ ଲୋକମାନେ ନାଇଁ ବସବାର୍ କି ସାଧାରଣ ଲୋକ ନାଇଁ ବସବାର୍, ଛୁଆମାନେ ବି ଅଛନ୍, ମାନେ ସ୍କୁଲ ଛୁଆମାନେ ବି ଅଛନ୍। ମାନେ ଲେଖା ହେଇଛେ ବିଭିନ୍ନ, କାଦୁଅ ରାସ୍ତା ଚଲିବ ନାହିଁ, ପିଚୁ ରାସ୍ତା ଦିଆଚ ନାହିଁ ବୋଲିକରି, ମାନେ ଅନେକ ଏନ୍ତା ଲିଫଲେଟ୍ ମାନେ ଧରିକରି ମାନେ ଅଛନ୍। କାଁ ଥିଲେ ତାଙ୍କର ଦାବି ଅଛେ, ଆମେ ସିଧା ସିଧା ପଚରାମା। ଆପଣମାନେ ଅନେକ ଥର ଆନ୍ଦୋଳନ କରିଛନ୍, ଆସିଛନ୍, ଦାବି ପତ୍ର ଦେଇଛନ୍, ଆଜି ଜାତୀୟ ରାଜପଥ ଅବରୋଧ କରିଛନ୍, କାଣା? ଦୀର୍ଘ 75 ବର୍ଷ ସ୍ୱାଧୀନତା ପରେ ବି ଆମେ ରାସ୍ତାଟେ ନାଇଁ ପାଇବାର୍। ଆମେ ନା ତ ହସ୍ପିଟାଲ ଯିବାର୍ ଲାଗି ରାସ୍ତା କି ଛୁଆମାନେ ପଢ଼ି ଯିବାର୍ ଲାଗି ରାସ୍ତା ନାଇନ। ଯେନ୍ କାଦୁଅ ରାସ୍ତା ହେଇଛେ ଯେ ଇହାଦେ ଛୁଆମାନେ ସବୁ ଛୁଟି କରି କରି ଇଟା ଆଇଛନ୍। ଯେତେ ପ୍ରଶାସନକେ ଯେତେ କହେଲେ ବି ନାଇଁ ଶୁନବାର୍ ତାର୍ ମାନେ। ମଝିରେ ଯେତେବେଲେ ଆମର ବିଜେଡି ଗଭର୍ନମେଣ୍ଟ ଥିଲା, ସେତେବେଲେ ବି 4,02,62,000 ଟଙ୍କା ସାଙ୍କସନ୍ କରିଥିଲେ ବୋଲିକରି ଆମକେ କହେଲେ। କିନ୍ତୁ ତାର୍ ପରେ ବି ଆମକେ, ତାର୍ ପରେ କାଣା ହେଲା ଯେ ସେଟା ବନ୍ଦ ହେଇଗଲା। ଇହାଦେ ବି ଯେ ଦିନେ ଆଇଥିଲେ ଆମର ଏମଏଲଏ ଆଜ୍ଞା ନବୀନ ଯେନ୍, ସେ ରାତିରେ ସେନେ ଛେକିଥିଲୁ ଯେ ତମର ରାସ୍ତା ବନେଇଦେମୁ, ନାହେଲେ ଆମେ ଗାଁକେ ନି ଆସୁ ବୋଇଲେ। ତାର୍ ପରେ ବି ଯା ଆସ କରୁଛନ୍। ଯେତେ କାଦୋ ଯେନ୍ତା ହେଇଛେ ଯେ ଇଆଡ଼ୁ ଯଦି କିଏ ଯଦି ଯିବା ବୋଇଲେ ବି ଯାଇ ନାଇଁ ପାରେ ଇହାଦେ। ଆର୍ କିନ୍ଦ୍ରି କରି ତାର୍ ମାନେ ଆମେ ଆଏବାର୍ ଲାଗି ଇ ଛକ୍କେ ଆଏବେ କାଣା ସନ୍ତଲା ତ ଯେ ଶିଶୁ ମନ୍ଦିର ଇଟା ପିଲାମାନେ ପଢ଼ି ଯାଉଛନ୍, ବାଟେ ପଡ଼ିଗଲେ 2 ଦିନ ତ ଦୁଇଟା ପିଲାର ହାତ ଭାଙ୍ଗଲା, ଗୁଟେକର ହାତ ଭାଙ୍ଗଲା, ଗୁଟେ ଇଟା ହେଲା। ତାର୍ ପରେ ବି ଇହାଦେ କିନ୍ଦ୍ରି କରି ଆଏବାର୍ ଲାଗି ଆମେ ସନ୍ତଲାକେ ହସ୍ପିଟାଲ ଯିବାର୍ ଲାଗି ବି ଯାଇ ନାଇଁ ପାରବାର୍। ତ ସେଥିର୍ ଲାଗି ଆମେ ଇ ରାସ୍ତା ରୋକ କରୁଛୁଁ। ଯଦି ପ୍ରଶାସନ ନି ଇଟା କରବେ, ଆଗକେ ଆର୍ ତାର୍ ମାନେ ଆଇନ ଅମାନ୍ୟ ଆନ୍ଦୋଳନଟା କରବୁ। ହଁ। ନିହାତି ଭାବେ ଶୁଣୁଥିଲେ ଯେ ଯଦି ରାସ୍ତାର ଯଦି ସମାଧାନ ନାଇଁ ହୁଏ, ଆଗାମୀ ଦିନରେ ଆନ୍ଦୋଳନର ରୂପରେଖାଟା ବିଲକୁଲ ତୀବ୍ର ହେବା। ଜଣେ ସ୍କୁଲ ଛାତ୍ର ଅଛନ୍, ତାଙ୍କର ଠାନେ ଆମେ କଥା ହେମା। ଭାଇ, ଆଜି ସ୍କୁଲ ଯିବାର କଥା ହେଲେ ତୁମେ ଗୁଟେ ରାସ୍ତାକେ ଆସିଛ, କାଣା ହେଇଛେ ତୁମର ସମସ୍ୟା, କହବ ଟିକେ। ଆମେ ପଢ଼ି ଯାଇ ନି ପାରବାର୍, ଆମର୍ ସ୍କୁଲ ବସ୍ ଆସି ନି ପାରବାର୍ ଆମ ଗାଁକେ। ଆମେ ପାଞ୍ଚ ବାର ଏଠି ପଢ଼ୁନୁ ଆର୍ ଫିରି ଯାଇଛୁ ପାଞ୍ଚ ବାର ଗାଁକେ। ଆସି ନି ପାରବାର୍ ସ୍କୁଲକେ, କାଦୋ ହେଇଯାଇଛେ, ପ୍ୟାଣ୍ଟ ସାର୍ଟ କାଦୋ ହେଇଯାଉଛେ। ବହୁତ ଦିନ ହେଲାନ, ଆମେ ହେଥିର୍ ଲାଗି ଆଜି ଇଟା ଛୁଟି କରି କରି ଏନ୍କେ ଆଇଛୁ। ବର୍ଷା ଦିନେ କେନ୍ତା କରସ? ବର୍ଷା ଦିନେ ବି ହେନ୍ତା କାଦୋ ହେଇଥିସି ଯେ କିନ୍ଦ୍ରି କରି ଆଏସୁଁ, କାଦୋ ପ୍ୟାଣ୍ଟ ସାର୍ଟ ହେଇଯାଏସି, ପଢ଼ି ପୁଢ଼ା ଆସି ନି ପାରୁ, ଗାଡ଼ି ଇନକେ ଆସି ନି ପାରେ, ଲେଟ୍ ହେଇଯାଏସି ସ୍କୁଲ। ସରକାରକେ କାଣା କହବ ତୁମର ରାସ୍ତା ଲାଗି? ଆମର୍ ରାସ୍ତା ଟିକେ ଜଲ୍ଦି ବନେଇ ଦଉନ୍ ଆର୍ ଆମର୍ ଛୁଆମାନଙ୍କର ଗୁହାରି ଟିକେ ଶୁନୁନ୍। ନିହାତି ଭାବରେ ଜଣେ ଛାତ୍ର କହୁଛନ୍ ଯେ ସରକାରକେ ସିଧା ସିଧା ସେ ଅଭିଯୋଗ କରୁଛନ୍ ବା ଗୁହାରି କରୁଛନ୍ ଯେ ମାନେ ତାକର ଗୁହାରିଟା ଶୁନୁନ୍, ଆଗାମୀ ଦିନରେ ନାହେଲେ ଆନ୍ଦୋଳନ ହେବା ବୋଲିକରି ଗୁଟେ ଛାତ୍ର ବି କହୁଛନ୍। କେବଳ ପୁରୁଷ ନାଇଁ ସେ କି ଛାତ୍ରମାନେ ସେ, ଜଣେ ମହିଳା ବି ଅଛନ୍, ତାଙ୍କର ଠାନେ କଥା ହେମା ଆମେ ଯେ ଆଜି ଆପଣ ଆସିଛନ୍, କାଁଥିର୍ ଲାଗି ଆସିଛନ୍, ଟିକେ କହବେ ଟିକେ। ଆଜ୍ଞା, ଆମେ ତ ରାସ୍ତାର ଲାଗି ଆସିଛୁଁ। ରାସ୍ତା ଲାଗି ଆମେ ନାଇଁ ନଥିବା ପୁରା ଅସୁବିଧା ପାଉଛୁଁ। କौन ପୁରା ଆମେ ଆସ୍ଲା ବେଲେ ବାଇକ୍ ମାନକେ ଆସ୍ଲେ ପୁରା ପଡ଼ିକରି କେତେ ଜଣଙ୍କର ପୁରା ଆଣ୍ଠୁ ଅଣ୍ଟା ସବୁ ଭାଙ୍ଗିଗଲାନ ବି। ଆମର୍ ଗାଁରେ ଛୁଆମାନେ ପଢ଼ି ଆସ୍ଲା ବେଲେ ଏତେ ଅବସ୍ଥା ଯେ ପଡ଼ିଗଲେନ କେତେ ଛୁଆ, ସେମାନେ ଗାଡ଼ିରେ ଆସ୍ବାର୍ ଲାଗି ଡରୁଛନ୍। ଆମେମାନେ ଯେତ୍କି ହସ୍ପିଟାଲ କାମ ଜାଣା ବି ହଉ, ବହୁତ ଅସୁବିଧା ଆମେ ଭୋଗ କରୁଛୁଁ। ଆମେ ବହୁତ ଦିନର ଦାବି ରଖିଛୁଁ, ବହୁତ ଲୋକଙ୍କର ପାଖ୍କେ ଗଲୁନ, ବହୁତ ଗୁହାରି କଲୁନ, ସମସ୍ତଙ୍କୁ ଆମେ ଅନୁରୋଧ କଲୁନ, ଏମପି, ଏମଏଲଏ ସମସ୍ତଙ୍କ ଠାନେ ଆମେ ଗୁହାରି ଜଣେଇ ସାରିଲୁନ। ଏନ୍ତା କି ବହୁତ ଥର ବ୍ଲକକେ ଯାଇକରି ଘେରାଉ ବି କଲୁନ, ଆମର ତଥାପି ଦାବି ପୂରଣ ନାଇଁ ହେବା। ଆମେ ଲାଷ୍ଟକେ ଧୈର୍ଯ୍ୟ ଧରି ଧରି ଆଜି ଆସ୍ଲା ବିଲ୍ ବୋଲି ଦଉଛନ୍ ଆମକୁ, ଆମେ ଗଲେ ପ୍ରଶାସନ ଆମକୁ ଦେଇ ଦଉଛନ୍, ଆହ୍ୱାନ ଦେଇ ଦଉଛନ୍, ହଁ, ଠିକ୍ ଅଛେ, ଆସ୍ଲାନ, ତମର ହେଇଯିବା କେତେ ମାସ ପରେ, ତାପରେ ହେଇଯିବା, ଏଦେ ହେଇଯିବା, 6 ମାସ ପରେ ହେଇଯିବା, ଏନ୍ତା ବୋଲି ବୋଲି ଆମକୁ 25ରୁ 30 ବର୍ଷ ହେଇଗଲାନ। ଆମେ ସେ ସମସ୍ତଙ୍କନେ ଗୁହାରି କରି ସାରିଲୁନ। ଯଦି ନାଇଁ ହେଲେ କାଣା କରବେ ଆଗାମୀ ଦିନେ? ଯଦି ନି ହେଲା, ଆମେ ତ ରାଜରାସ୍ତାକେ ଓହ୍ଲାଲୁନ। ଯଦି ନି ପୂରଣ କଲେ ଆମର ଦାବି, ତ ଆମେ ଆହୁରି ବଡ଼ ଆକାରୁ ଆଗକେ ବଢ଼ମୁ। ପୁରା ଦରକାର ପଡ଼ଲେ ଆମେ ମନ୍ତ୍ରୀମାନଙ୍କର ପାଖକେ ବି ଯିମୁ। ଆମର ଦାବି ଖାଲି ଏତ୍କି, ଆମକୁ ପିଚୁ ରାସ୍ତାଟେ କରିଦଉନ୍। ନିହାତି ଭାବରେ ତାଙ୍କର ଦାବି କିଛି ନାଇଁ ସେ, ତାଙ୍କର ଦାବି ହଉଛେ ଗୁଟେ ନ ଜିନିଷ, ସେଟା ହଉଛେ ପିଚୁ ରାସ୍ତା। ଯଦି ହୁଏତ ଆଜି ଯଦି ସରକାର କିମ୍ବା ପ୍ରଶାସନ ତାଙ୍କର କଥାକେ ନାଇଁ ଶୁଣୁଛନ୍, ତାହେଲେ ଆଗାମୀ ଦିନରେ ଇ ଆନ୍ଦୋଳନର ରୂପରେଖା ବହୁତ ବଡ଼ ଆନ୍ଦୋଳନ ହେବା, ଗୋଟେ ବହୁତ ବଡ଼ ଜନ ଆନ୍ଦୋଳନରେ ରୂପାନ୍ତରିତ ହେବା ବୋଲିକରି ଗାଁ ଲୋକ କହିଛନ୍। ଟିଟଲାଗଡ଼, ଅବିନାଶ, ଓଟିଭି।